ໃບພັດກໍໃສ່ແລ້ວ. ໂອ້ ເບິ່ງໃບພັດພີ່ນ້ອງ ໃບພັດກໍມີ ນີ້ໃບພັດກໍມີສົມຈິງ ໝູນໄດ້ພ້ອມອີກ. ໂອ້ຍ ໂອ້ຍ ພຸ້ນ ເບິ່ງວ່າຄືຫຼືບໍ່ຄື ເບິ່ງເອົາໂລດ. ເບິ່ງພີ່ແອັດຕົກແຕ່ງວາວເຄື່ອງບິນເພິ່ນພີ່ນ້ອງ ມື້ນີ້ລົມມາແລ້ວວ່າຊັ້ນ. ກ່ອນຊິໄປເທດເນາະ ພີ່ແອັດເນາະ ໄປເທດ ຕົກແຕ່ງເສີມຫຍັງແດ່ພີ່ແອັດນີ້? ນີ້ບໍ່ ໂຕນີ້ບໍ່ ເສີມມາອີກ ເສີມໃຫ້ມັນເຕັມ. ໂອ້ຍ ຕົກແຕ່ງເປັນຕົກແຕ່ງເລີຍ ວາວເຄື່ອງບິນລຳນີ້. ມັນຈະດູ ຄືວ່າມັນຈະສວຍ. ຊິເອົາໄປບິນໂຊຢູ່ມື້ແຂ່ງຢູ່ບໍ່ພີ່ແອັດນີ້? ເອົາໄປຢູ່ ເນາະ ເອົາໄປໂຊເນາະ. ຜູ້ໃດຢາກມາເບິ່ງກໍມາເບິ່ງພີ່ນ້ອງ ວາວເຄື່ອງບິນພີ່ແອັດແບບງາມ. ພຸ້ນ B2 ມັນກໍຢາກຂຶ້ນແລ້ວ B2 ນະ. ມື້ນີ້ມີລົມ ໄດ້ລອງຄັກມື້ນີ້ ໄດ້ລອງແລ້ວມື້ນີ້ ມື້ນີ້ໄດ້ເຫັນກັນຄັກແນ່ນອນ ເຄື່ອງບິນ B2 ພີ່ນ້ອງ. ໂອ້ຍ ພຸ້ນ ຕອນນີ້ວາວເຄື່ອງບິນ B2 ກຳລັງລໍເທດພີ່ນ້ອງ. ມື້ນີ້ລົມມາແລ້ວ ມື້ໃດໄປເທດແລ້ວບໍ່ມີລົມ ແລ່ນເມື່ອຍ ແລ່ນເມື່ອຍຊື່. ມື້ນີ້ B2 ຊິອອກທຳການ ກັບລຳນີ້ລະຊິອອກເທດເນາະ ພີ່ແອັດເນາະ. ມີລົມລະ ຕອນນີ້ພີ່ແອັດເພິ່ນກໍເສີມຂະໜາດ. ໂອ້ຍ ແຕ່ງບໍ່ແມ່ນແຕ່ງລົດເນາະ ພີ່ແອັດເນາະ ແຕ່ງໄປເລື້ອຍ ງາມໄປເລື້ອຍເນາະ ແຕ່ງໃຫ້ມັນງາມ. ພຸ້ນ ຫຼັງຈາກລຳເກົ່າລາວພຸ້ນ ພຸ້ນ ລຳແລກລາວ ມາລຳນີ້ ໂອ້ຍ ແບບງາມ ລຳນັ້ນຍັບເຍີນ ສຸດຍອດຄັບຜົມ. ສວຍງາມ ສວຍງາມ ພີ່ແອັດ. ໂອ້ ບາດນີ້ຊິຕາບອີກບໍ່ ພີ່ແອັດ ໃນຫັ້ນ? ເອີ ໂອ້ ເບິ່ງໂຄງພື້ນຖານ ໃບພັດກໍໃສ່ແລ້ວ. ໂອ້ ເບິ່ງໃບພັດພີ່ນ້ອງ ໃບພັດກໍມີ ນີ້ໃບພັດກໍມີສົມຈິງ ໝູນໄດ້ພ້ອມອີກ. ໂອ້ຍ ໂອ້ຍ ພຸ້ນ ບໍ່ໄດ້ທຳມະດາ ຍັງແຕ່ເຮັດຕິດອາວຸດໃສ່ເນາະ ພີ່ແອັດເນາະ. ເອີ ອາວຸດຕ້ອງຫ້ອຍນີ້ ຕ້ອງຫ້ອຍທາງຂ້າງບໍ່? ປາດ ສົມຈິງທຸກຢ່າງພຸ້ນ ໃບພັດລາວກໍມີ ໝູນໄດ້ພ້ອມ. ໂອ້ ຊິໃສ່ອາວຸດຢູ່ ຕົກແຕ່ງໃສ່ ທະນູນີ້ກໍມີໃສ່ແລ້ວຄັບ. ຕຽມ ເຄົ້ານີ້ເຮັດແລ້ວບໍ່ ພີ່ແອັດ? ເຮັດໄວ້ແລ້ວ ເຄົ້າເຮັດແລ້ວ. ໂອ້ ເຄົ້າກໍເຮັດໄວ້ແລ້ວພີ່ນ້ອງ. ລໍລຸ້ນມື້ນີ້ລະພີ່ນ້ອງ ລໍລຸ້ນເບິ່ງຊິຂຶ້ນບໍ່. ມື້ນີ້ລົມແຮງແລ້ວເນາະ. ໂອ້ຍ ລຳແລກຍັງຂຶ້ນ ພີ່ແອັດ ຜິດແຕ່ປີກຫັກກ່ອນເນາະ. ລຳແລກປີກມັນຫັກຊື່ ງາມໆ ພີ່ນ້ອງ. B2 ນີ້ກໍມື້ນີ້ລະພີ່ນ້ອງ B2 ຊິໄດ້ຂຶ້ນ. B2 ຖ້າຂຶ້ນຊິໄດ້ໃຫຍ່ກວ່າເກົ່າບັດນີ້ ຊິເອົາລຳໃຫຍ່ເນາະ ພີ່ແອັດ ເອົາຈັກ 3 ເມັດນີ້ເນາະ. ແມ່ນ ມັນຈັ່ງຄື ອັນນີ້ທົດລອງເບິ່ງ ໄປເທດມື້ນັ້ນມັນແລ່ນເອົາ ມັນກໍ ເນາະ ບໍ່ທັນຮູ້ວ່າຂຶ້ນຫຼືບໍ່. ວາວ B2 ຂ້າງລ່າງເພິ່ນເຄືອບເງົາ ສີດຳຄືເປະເລີຍ. ເອົາແບບວ່າຫຼອກລຽນແບບເຂົ້າມາເລີຍເນາະ ພີ່ແອັດເນາະ. ໂອ້ ມັດສອງຂ້າງຊີ້ບໍ່ ພີ່ແອັດ? ໃຜຢາກໄດ້ສູດນີ້ກໍເບິ່ງຄລິບເກົ່າໆ ພີ່ນ້ອງ 60 ຫານເບິດເນາະ ພີ່ແອັດເນາະ. 60 60 ເບິດ. ແຕ່ລູກມັນ ຜົມເອົາລົດສະເຕັບລົງ ຜົມເອົາ 150. ເອີ ຂອງເຂົາເຈົ້າຫັ້ນເມັດ 80 ກັບລູກກໍເມັດ 80. ເອີ ແຕ່ວ່າເຮົາໃຫ້ມັນຄືເຄື່ອງບິນແທ້ເນາະ. ຂອງຜົມລົດສະເຕັບລົງ ລູກມັນຜົມເອົາເມັດ 50 ແຕ່ຍືດ 60 ຄືກັນ. ເອີ ຍືດ 60 ເບິດ ສັດສ່ວນແບ່ງ 60 60. ໂອ້ຍ ສຸດຍອດເລີຍ. ຕົກແຕ່ງແບບງາມແມ່ນ ຄືຊິກ້າປ່ອຍເນາະ ພີ່ແອັດເນາະ ຄົນຊິບໍ່ລັກບໍ່? ເນາະ B2 ມັນກໍເຊີນແລ້ວພຸ້ນ. ເອົ້າ B2 ເຊີນແລ້ວ ເອົາ ເຊີນແລ້ວ. ໂອ້ຍ ຄວາມງາມຂອງ B2 ເບິ່ງວ່າຄືຫຼືບໍ່ຄື ເບິ່ງເອົາໂລດ. ໄປລໍລຸ້ນຕອນເທດຄັບບັດ.